Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော ဘုရား ခြောက်စုံသော တန်ခိုးနှင့် ပြည့်စုံတော်မူသော မြတ်စွာဘုရား။ Arahato ကိလေသာကင်းစင်တော်မူသော မြတ်စွာဘုရား။ Arahato စိတ်ကိုယ်ရာအရပ်တို့၌ ပင်မကောင်းမှု ဒုစရိုက်တို့ကို ကိုယ်တော်၌လည်း ပြုတော်မမူ။ နုဒ္ဓော ပြန်လည်ပျောက်တော်မူ။ စိတ်တို့ဖြင့်ပင် ကြံစည်တော်မမူသော မြတ်စွာဘုရား။ Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်အထူးကို ခံတော်မူနိုင်သော မြတ်စွာဘုရား။ Sammāsambuddhassa သစ္စာလေးပါးမြတ်တရားကို ဆရာမဂ္ဂု သရဏဂုဉာဏ်တို့ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရား။ Namo ရိုသေမြတ်နိုး လက်ဆုံမော့၍ ရှိခိုးကန်တော့ပါ၏ ရှင်ဘုရား။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး။ Kakusandho Koṇāgamano Kassapo Gotamo Muni Metteyyo Pisābodho Tite me esantu sabbadā. Etesānubhāvena rakkhā devamahiddhikā. Sabbepi sukhitā hontu mama mittasāsakā. Kakusandho Koṇāgamano Kassapo Gotamo Muni Metteyyo Pisābodho Tite me esantu sabbadā. Etesānubhāvena rakkhā devamahiddhikā. Sabbepi sukhitā hontu mama mittasāsakā. Kakusandho Koṇāgamano Kassapo Gotamo Muni Metteyyo Pisābodho Tite me esantu sabbadā. Etesānubhāvena rakkhā devamahiddhikā. Sabbepi sukhitā hontu mama mittasāsakā. ဤဂါထာတော်မြတ်သည် အမည်ရွတ်ဖတ်ပူဇော်သူများအဖို့ ရန်သူများပဲ မိတ်ဆွေအဖြစ် အလိုအကျွေးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနှစ်ခေါက် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်း၍ ထားတုပ်ပြီး၍ အန္တရာယ်ကင်းစေကြောင်း ပန်းတနော်မြို့ မြတောင် စာသင်တိုက် ဆရာတော်ဘုရားကြီး ဒုတိယနာယက ဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ် ရွတ်ဖတ်ပူဇော်ကြပါကုန်စို့။ လိုရာပြည့်စုံစေသော ဣဇ္ဈိတ ဣဇ္ဈိတံ ဂါထာတော်မြတ်ကြီး။ ဤဣဇ္ဈိတ ဣဇ္ဈိတံ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာ အမြတ်ဆုံး၊ ဤလောက၌ ငါသည်သာ အကြီးဆုံး၊ ဤလောကတွင် ငါသည်သာ ချီးမွမ်းထိုက်ဆုံး၍ စိတ်တွင်ယုံမှန်ပြီး အခိုင်အမာရွတ်ဆိုပါလျှင်၊ စကားပြောဆိုရာ၌၎င်း၊ ရောင်းဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်ရာကိစ္စရပ်များ၊ အမှုအခင်းတရားပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ပါးသာရမည်၊ အစဉ်ထာဝရ၌ ရှိစေမည်။ ဤလိုရာပြည့်စုံစေသော ဣဇ္ဈိတ ဣဇ္ဈိတံ စိတ်ကာကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး။ Issita issitaṃ natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthi dāni punabbhavoti. Issita issitaṃ natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthi dāni punabbhavoti. Issita issitaṃ natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthi dāni punabbhavoti. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝါတော မှု ဒုစရိုက်တို့ကို ကိုယ်တော် နတ်လည်း ပြုတော်မမူ။ နှုတ်တော်ဖြင့်လည်း ပြောတော်မမူ။ စိတ်တော်ဖြင့်ပင် ကြံစည်တော်မမူသော မြတ်စွာဘုရား၊ Arahato လူနတ်ဗြဟ္မာ သတ္တဝါအလုံးတို့၏ ပူဇော်အတုကို ခံတော်မူထိုက်သော မြတ်စွာဘုရား၊ Sammāsambuddhassa သစ္စာလေးပါး မြတ်တရားကို ဆရာမဂ္ဂပါရမီဉာဏ်တို့ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရားအား Namo ရိုသေမြတ်နိုး လက်ဆုံမော့၍ ရှိခိုးကန်တော့ပါ၏ ရှင်ဘုရား။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး Kakusandho Koṇāgamano Kassapo Gotamo Muni Metteyyo Pisābodhaṭṭhānī teme esantu sabbadā. Etena ānubhāvena yakkhadevamahīdhikā sabbepi sukhitā hontu mama mettasussakā. Kakusandho Koṇāgamano Kassapo Gotamo Muni Metteyyo Pisābodhaṭṭhānī teme esantu sabbadā. Etena ānubhāvena yakkhadevamahīdhikā sabbepi sukhitā hontu mama mettasussakā. Kakusandho Koṇāgamano Kassapo Gotamo Muni Metteyyo Pisābodhaṭṭhānī teme esantu sabbadā. Etena ānubhāvena yakkhadevamahīdhikā sabbepi sukhitā hontu mama mettasussakā. ဤဂါထာတော်မြတ်သည် အမြင်ရွတ်ဖတ်ပူဇော်သူများအဖို့ ရန်သူများပင် မိတ်ဆွေအဖြစ် အလိုအကျွေးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနှစ်ခေါက် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်း၍ ထားတုပ်ပြီး၍ အန္တရာယ်ကင်းစေကြောင်း ပန်းတနော်မြို့ မြတ်တောင်စာသင်တိုက် ဆရာတော်ဘုရားကြီး ဒုတိယနာယက ဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ်လျှင် ရွတ်ဖတ်ပူဇော်ကြပါကုန်စို့။ လိုရာပြည့်စုံစေသော ဣဇ္ဈိတ ဣဇ္ဈိတံ ဂါထာတော်မြတ်ကြီး။ ဤဣဇ္ဈိတ ဣဇ္ဈိတံ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာ အမြတ်ဆုံး၊ ဤလောက၌ ငါသည်သာ အကြီးဆုံး၊ ဤလောကတွင် ငါသည်သာ ချီးမွမ်းထိုက်ဆုံး၍ စိတ်တွင်ယုံမှန်ပြီး အခိုင်အမာရွတ်ဆိုပါလျှင် စကားပြောဆိုရာ၌၎င်း၊ ရောင်းဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်ရာကိစ္စရပ်များ၊ အမှုအခင်းတရားအပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ဖန်သာရမည်၊ အစဉ်ထာဝရ အနိုင်ရှိစေမည်။ ဤလိုရာပြည့်စုံစေသော ဣဇ္ဈိတ ဣဇ္ဈိတံ စိတ်ကအကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး။ Ijjhitaṃ ijjhitaṃ nāthaṃ ijjhiteti devīhaṃ. Ijjhitatthāya vandāmi ijjhitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Ijjhitaṃ ijjhitaṃ nāthaṃ ijjhiteti devidaṃ. Ijjhitatthāya vandāmi ijjhitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Ijjhitaṃ ijjhitaṃ nāthaṃ ijjhiteti devidaṃ. Ijjhitatthāya vandāmi ijjhitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Bhagavato ဘုန်းတော်ခြောက်စုံတို့ကို နှင့်ပြည့်စုံတော်မူသော မြတ်စွာဘုရား။ Arahato ကိလေသာကင်းစင်တော်မူသော မြတ်စွာဘုရား။ Arahato စိတ်ကိုယ်ရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်း ပြုတော်မမူ။ နှုတ်တော်ဖြင့်လည်း ပြောတော်မမူ။ စိတ်တော်ဖြင့်ပင် ကြံစည်တော်မမူသော မြတ်စွာဘုရား။ Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်အတုကို ခံတော်မူထိုက်သော မြတ်စွာဘုရား။ Sammāsambuddhassa သစ္စာလေးပါးမြတ်တ Gārado မြတ်ကြီး Kakusandho Koṇāgamano Kassapo Gotamo muni Metteyyo Vessabhū Tissabhe esantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettā saha sakkā. Kakusandho Koṇāgamano Kassapo Gotamo muni Metteyyo Vessabhū Tissabhe esantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettā saha sakkā. Kakusandho Koṇāgamano Kassapo Gotamo muni Metteyyo Vessabhū Tissabhe esantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettā saha sakkā. ဤဂါထာတို့မြတ်သည် အမြဲရွတ်ဖတ်ပူဇော်သူများအဖို့ ရန်သူများပယ် မိတ်ဆွေအဖြစ် အလိုအကျွေးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနှစ်ခေါက် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်၍ထားတုန်းပြီး၍ အန္တရာယ်ကင်းစေကြောင်း ပန်းတနော်မြို့ မြတ်တောင်စာသင်တိုက် ဆရာတော်ဘုရားကြီး ဒုတိယနာယကဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ် ရွတ်ဖတ်ပူဇော်ကြပါကုန်စို့။ လိုရာပြည့်စုံစေသော ဣဇ္ဈိတ ဣဇ္ဈိတံ ဂါထာတော်မြတ်ကြီး။ ဤဣဇ္ဈိတ ဣဇ္ဈိတံ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာအမြတ်ဆုံး၊ ဤလောက၌ ငါသည်သာအကြီးဆုံး၊ ဤလောကတွင် ငါသည်သာ ချီးမွမ်းအထိုက်ဆုံး၍ စိတ်တွင်ယုံမှန်းပြီး အခိုင်အမာရွတ်ဆိုပါလျှင် စကားပြောဆိုရာ၌၎င်း၊ အရောင်းအဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်ရာကိစ္စရပ်များ၊ အမှုအခင်းတရားပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ဖန်သာရမည်၊ အစဉ်ထာဝရအနိုင်ရှိစေမည်။ ဤလိုရာပြည့်စုံစေသော ဣဇ္ဈိတ ဣဇ္ဈိတံ စိတ်ကကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး။ Issita issita natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Issita issita natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Issita issita natha issitate devihaṃ. Issitatthāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝတော ဘုန်းတော် ခြောက်စုံတို့သော ဂုဏ်နဲ့ပြည့်စုံတော်မူသော မြတ်စွာဘုရား။ အရဟတော ကိလေသာကင်းစင်တော်မူသော မြတ်စွာဘုရား။ အရဟတော စိတ်ကိုယ်ရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်း ပြုတော်မမူ။ နှုတ်တော်ဖြင့်လည်း ပြောတော်မမူ။ စိတ်တော်ဖြင့်ပင် ကြံစည်တော်မမူသော မြတ်စွာဘုရား။ အရဟတော လူနတ်ဗြဟ္မာသတ္တဝါအလုံးတို့၏ ပူဇော်အတုကို ခံတော်မူထိုက်သော မြတ်စွာဘုရား။ သမ္မာသမ္ဗုဒ္ဓဿ သစ္စာလေးပါးမြတ်တရားကို ဆရာမဂ္ဂုသရဖူဉာဏ်တို့ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရား။ နမော ရိုသေမြတ်နိုးမြတ်စိုးမိုး၍ ရှိခိုးကန်တော့ပါ၏ရှင်ဘုရား။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး။ ကကုသန္ဓော ဂေါဏဂမနော ကဿပော ဂေါတမော မုနိ။ မေတ္တေယော ပဉ္စ ပုရောဟိတေ သီသေမေ ဧသန္တု သဗ္ဗဒါ။ ဣတေသ အာနုဘာဝေန ရက္ခာ ဒေဝ မဟိန္ဒိကာ သဗ္ဗေ ပိ သုခိတာ ဟောန္တု မမ မိတ္တာ သဟသက္ကာ။ Kakusandho Koṇāgamano Kassapo Gotamo muni, Metteyyo ca Sambuddho Dasete me taṇhuppadānaṃ. Iteyyānubhāvena yakkhā devā mahiddhikā, sabbepi sukhitā hontu mamaṃ petāssa saha. Kakusandho Koṇāgamano Kassapo Gotamo muni, Metteyyo ca Sambuddho Dasete me taṇhuppadānaṃ. Iteyyānubhāvena yakkhā devā mahiddhikā, sabbepi sukhitā hontu mamaṃ petāssa saha. ဤဂါထာတို့မြတ်သည် အမြင့်ရွတ်ဖတ်ပူဇော်သူများအဖို့ ရန်သူများပယ် မိတ်ဆွေအဖြစ် အလိုအကျွေးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနစ်ဆောင် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်၍ထား တုပ်ပြီး၍ အန္တရာယ်ကင်းစေကြောင်း ပန်းတနော်မြို့ မြတ်တောင်စာသင်တိုက် ဆရာတော်ဘုရားကြီး ဒုတိယနာယကဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ် ရွတ်ဖတ်ပူဇော်ကြပါကုန်စို့။ လိုရာပြည့်စုံစေသော ဣဇ္ဈိတ ဣဇ္ဈိတံ ဂါထာတော်မြတ်ကြီး၊ ဤဣဇ္ဈိတ ဣဇ္ဈိတံ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာအမြတ်ဆုံး၊ ဤလောက၌ ငါသည်သာအကြီးဆုံး၊ ဤလောကတွင် ငါသည်သာ ချီးမွမ်းအထိုက်ဆုံး၍ စိတ်တွင်ယုံမှန်းပြီး အခိုင်အမာရွတ်ဆိုပါလျှင် စကားပြောဆိုရာ၌၎င်း၊ အရောင်းအဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်တာကိစ္စရပ်များ၊ အမှုအခင်းတရားအပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ဖန်သာရမည်၊ အစဉ်ထာဝရ၌ ရှိစေမည်။ ဤလိုရာပြည့်စုံစေသော ဣဇ္ဈိတ ဣဇ္ဈိတံ စိတ်ကာကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး Issita issitaṃ nāthaṃ issitete vihaṃ. Issitatāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Issita issitaṃ nāthaṃ issitete vihaṃ. Issitatāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti. Issita issitaṃ nāthaṃ issitete vihaṃ. Issitatāya vandāmi issitatthaṃ dadātu me. Namo buddhassa ekoasmi lokassa, seṭṭhoasmi lokassa, seṭṭhoasmi lokassa. Ayamantimā jāti, natthi dāni punabbhavoti.